ତ ହ୍ୟାଲୋ, ହାଇ, ନମସ୍ତେ, ଭଲେ ଥାନ୍ ସମସ୍ତେ। ତ ଫେର୍ ଗୁଟେ ନୂଆ ବ୍ଲଗ୍ରେ ଷ୍ଟାର୍ଟ କରୁଛେ, ଆପଣଙ୍କୁ ସ୍ୱାଗତ କରୁଛେ। ତ ଆଜି ଆମେ ନୂଆ ଜାଗା ଯିବା, ଯେନ୍ଟା କି ଛତିଶଗଡ଼ ଯିବା, ନୂଆ ଜିନିଷ ଦେଖବାର୍ ଲାଗି। ତ ଚ୍ୟାନେଲ୍କେ ନୂଆ ଆସିଲେ ସବସ୍କ୍ରାଇବ୍ ମାରିଦେବେ, ଯଦି ଭିଡ଼ିଓ ଭଲ ଲାଗବା ଲାଇକ୍, ସେୟାର, କମେଣ୍ଟ ନିହାତି କରମେ। ତ ଚାଲ, ଭିଡ଼ିଓ କଣ୍ଟିନ୍ୟୁ କରିଥାଅ କିଛି ନୂଆ ଜିନିଷ ଦେଖବାର୍ ଲାଗି। କୁହୁଡ଼ି ଏତ୍କି ଭୟଙ୍କର ଅଛେ ନା, ରାସ୍ତା କିଛି ଦେଖା ନାଇଁ ଯାଉଛେ। ସାମ୍ନାରେ କିଛି ଗାଡ଼ି ବି ଠିଆ ହେଇଥିବ ନା, ତ କିଛି ଜଣା ହିଁ ନାଇଁ ପଡ଼ବାର୍, ଏତେ ଖତରନାକ ହଉଛି। ମାନେ କୌଣସି ଜାଗାରେ ଏତ୍କି ବର୍ଷା ନାଇଁ ହଉ, ଖାଲି ଏଇ ଜଙ୍ଗଲଟାରେ ହିଁ ଅଛି ଏଇଟା, ପାଣିଘାଟି ଜଙ୍ଗଲଟା। ତ ଭୟଙ୍କର ପୁରା ମାନେ କଣ କୁହୁଡ଼ି, ଶୀତ ଦିନରେ ଯେମିତି କୁହୁଡ଼ି ହୁଏ ସେମିତି ଅଛି। ତ ଆପଣମାନେ ଦେଖିପାରୁଥିବେ ଭ୍ୟୁଜ୍ କେନ୍ତା ଦିଶୁଛି। ତ ଭିଡ଼ିଓଟା ଟିକେ ହଲି ଯାଉଛି, ମାନେ ଜାର୍କିଂ ହଉଛି, ଟିକେ ହଲି ଯାଉଛି ଆଉ। ବହୁତ ଖତରନାକ। ଭାଇ ତ ଯାଇ ନାଇଁ ପାରିଲେ ବୋଧେ, ରହିଗଲେ ସେମାନେ। ରାସ୍ତାଘାଟ କିଛି ଦିଶି ଯାଉନି, ପୁରା ଟିପିରି ଟିପିରି ବର୍ଷା ହଉଛି ଆଉ। ତ ଏଇଠି ଗୋଟେ ପାଇପ୍ ଲୋଡ଼ିକି ଆସୁଥିଲା ଟ୍ରଲରଟା, ତ ଓଲଟି ଯାଇଛି ଏପଟୁ। ତ ଠିକ୍ ଅଛି, ଅନ୍ୟ ଜାଗାରେ କି ବହୁତ ଭୟଙ୍କର ଅଛି ଜାଗା, खतरनाक। देखो डिश कितना गर्म है, पानी देते हैं। ତ ସେ ଜାଗାକେ ପହଞ୍ଚି ଗଲି। ଦେଖିପାରୁଥିବେ ପଛର ଆଡ଼େ। ଦେଖୁନ୍ ସିନ୍ କେନ୍ତା ଦିଶୁଛି, ଆଉ ସେ ପାହାଡ଼ ବି ପୁରା ଖାତା ଦିଶୁଛି। ଆଉ ରାସ୍ତା ଏନ୍ତା ଅଛି ଏଟା ପଛଲା ଆଡ଼େ, ପୁରା କାଦୋ ବାଲା ରାସ୍ତା ହେ। ଆଉ ମୁଇଁ ଆସିଲି ଇ ବାଟୁ ଆସିଲି, ଯେନ୍ତା କି ସେ ଟାୱାର ଦେଖିପାରୁଥିବେ ଏନ୍ତା, ଏନେ ଆମର ଗାଡ଼ିଟା ଅଛି ଏଇଟା, ଏନେ। ମୁଇଁ ଏଟା ବାଟେ ଏନ୍ତା ଘୁରି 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 ଏଠି ଆସିଲି ଏନେ। ତ ଏଟା ବହୁତ ଦୂର ଅଛି, ପୁରା ସିଆଡ଼ୁ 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 ପୁରା ପାହାଡ଼ ଅଛି, ପୁରା ଲୋକେସନରେ ଦେଖିନେବେ ଏଟା। ଏଟା ଆମର ଓଡ଼ିଶା ବର୍ଡ଼ର, ଛତିଶଗଡ଼ ବର୍ଡ଼ର ପାଖରେ। ଏଠି ଗୋଟେ ନଦୀ ଅଛି, ନଦୀ ପାରିଲା ପରେ ସିଆଡ଼େ ଛତିଶଗଡ଼, ଏଟା ଓଡ଼ିଶା, ମାନେ ବର୍ଡ଼ର ପାଖରେ ଅଛୁ ଆଉ। ତ ଦେଖ କେନ୍ତି ଦେଖବାର୍ ଲାଗି ଲାଗୁଛି ପାହାଡ଼ଟା ଦେଖ। ଏଟା ପାହାଚ ଉତରିବାର ଗାଧବାର ଘାଟଟା। ଦେଖ କେନ୍ତା ଦେଖାଯାଉଛି। ପାଣି ସଫା ଅଛି, ଟିକେ ଟିକେ ଗୁନ୍ଦଳ ହେଇଛି, ବର୍ଷା ହେଇଛି ନା, ତ ଟିକେ ହାଲକା ଗୁନ୍ଦଳ ଅଛି ଆଉ। ତ ଫାଇନାଲ୍ ପହଞ୍ଚି ଗନୁ ପ୍ଲାଣ୍ଟକେ। ଆଉ ଗାଡ଼ି ଅଳ୍ପ ଅଛି, ବେଶୀ ନାଇଁ, 10-15ଟା ଗାଡ଼ି ଅଛି। ସନ୍ଧ୍ୟା 4-5ଟା ହେଇଗଲା। ତ ଦେଖ ତ ପ୍ଲାଣ୍ଟ। ତ ଚାଲ, ଭିଡ଼ିଓଟାକୁ ଏଠି ଏଣ୍ଡ କର୍ମା। ଫେର୍ ଗୋଟେ ଭେଟ ହେବା ଗୋଟେ ନୂଆ ବ୍ଲଗ୍ରେ। तब तक ले ଜୟ ଜଗନ୍ନାଥ।